ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܓܘ ܕܐܗܐ ܚܠܩܬܐ ܕܝܠܗ ܕܐܣ 30، ܒܬ ܚܙܚ ܣܗܡܐ ܕܬܠܬܐ ܡܢ ܣܘܪܥܦܐ ܕܣܘܥܪܢܐ. ܗܢܘ ܕܝܢ ܒܬ ܚܙܚ ܙܒܢܐ ܕܩܐܡ ܣܘܥܪܢܝܐ. ܣܘܪܥܦܐ ܕܣܘܥܪܢܐ ܓܘ ܙܒܢܐ ܕܩܐܡ ܣܘܥܪܢܝܐ، ܝܥܢܝ الحاضر المستمر، present continuous. ܐܗܐ ܙܒܢܐ ܟܐ ܪܡܙ ܠܚܕ ܥܒܕܐ ܝܢ ܐܝܟܢܝܘܬܐ ܕܫܘܪܝܐ ܝܢܐ ܘܗܠܐ ܠܐ ܝܢܐ ܦܪܝܩܐ. ܓܘ ܕܐܗܐ ܙܒܢܐ ܕܩܐܡ ܕܝܘܚ ܓܘܗ، ܘܟܐ ܦܐܫ ܛܘܪܣܐ ܡܢ ܫܡ ܣܘܥܪܢܐ ܒܐܗܐ ܐܘܪܚܐ. ܟܐ ܦܐܫ ܛܘܪܣܐ ܡܢ ܫܡ ܣܘܥܪܢܐ ܒܐܗܐ ܐܘܪܚܐ. ܡܢ ܥܩܪܐ ܬܠܝܬܝܐ ܟܐ ܗܘܐ ܒܝܕ ܡܙܝܕܬܐ ܕܚܕܐ ܒܝܬ ܙܠܡܬܐ ܝܪܝܟܐܝܬ ܒܫܘܪܝܐ، ܝܢ ܒܫܘܪܝܐ، ܘܟܬܒܬܐ ܕܣܘܥܪܢܐ ܡܥܕܪܢܐ ܕܐܝܬܘܬܐ ܝܠܗ ܣܘܪܥܦܐ ܒܙܒܢܐ ܕܩܐܡ ܡܒܬܪ ܡܢܗ. ܝܥܢܝ ܗܕܟܐ. ܐܕܝܐ ܒܝܕ ܐܢܐ ܡܬܠ̈ܐ ܒܘܫ ܐܢܫܐ ܦܪܡܐ ܡܘܕܝ ܝܠܗ ܡܣܠܐ. ܐܢ ܣܘܥܪܢܐ ܥܩܪܐ ܬܠܝܬܝܐ ܫܠܡܐ ܝܠܗ، ܡܢ ܣܘܥܪܢܐ ܡܢ ܫܠܡܐ، ܥܩܪܐ ܫܠܡܐ، ܝܥܢܝ سالم. ܐܝܟ ܫܩܠܚ ܐܗܐ ܣܘܥܪܢܐ ܦܪܫ، ܦܪܫܐ، ܦܪܫ، ܦܪܫܐ. ܟܐ ܗܘܐ: ܒܦܪܫܐ ܝܘܢ ܐܢܐ، ܐܘܪܙܐ. ܒܦܪܫܐ ܝܘܢ ܐܢܐ، ܢܩܒܐ. ܒܦܪܫܐ ܝܘܬ ܐܢܬ، ܐܘܪܙܐ. ܒܦܪܫܐ ܝܘܬ ܐܢܬ، ܢܩܒܐ. ܒܦܪܫܐ ܝܠܗ ܗܘ، ܐܘܪܙܐ. ܒܦܪܫܐ ܝܠܗ ܗܝ، ܢܩܒܐ. ܒܦܪܫܐ ܝܘܚ ܐܚܢܢ، ܐܘܪܙܐ ܘܢܩܒܐ. ܒܦܪܫܐ ܝܬܘܢ ܐܚܬܘܢ، ܐܘܪܙܐ ܘܢܩܒܐ. ܒܦܪܫܐ ܝܢܐ ܐܢܝ، ܐܘܪܙܐ ܘܢܩܒܐ. ܡܢ ܟܪܝܗܐ ܕܫܘܪܝܐ، ܐܢ ܟܪܝܗܐ ܝܠܗ ܓܘ ܫܪܝܬܗ. ܡܢ ܫܠܡܐ ܐܡܪܢ ܗܕܟܐ ܐܗܐ ܝܠܗ ܛܘܦܣܐ ܕܝܗ. ܟܠܗ ܒܝܕ ܐܗܐ ܦܨܠܐ ܟܐ ܗܘܝ. ܓܘ ܕܐܗܐ ܙܒܢܐ ܕܩܐܡ ܣܘܥܪܢܝܐ، present continuous. ܡܢ ܟܪܝܗܐ ܕܫܘܪܝܐ، ܩܐ ܛܘܦܣܐ ܐܟܠ ܐܟܠܐ، ܝܠܗ ܚܕ ܣܘܥܪܢܐ ܟܪܝܗܐ ܕܫܘܪܝܐ. ܒܬ ܗܘܐ: ܒܐܟܠܐ ܝܘܢ، ܒܝܬ ܙܠܡܐ، ܐܠܦ، ܐܝܟ ܕܐܡܪܢ ܐܠܦ ܐܝܡܢ ܕܐܬܝܐ ܒܬܪ ܙܘܥܐ ܝܪܝܟܐ ܠܐ ܦܝܫܐ ܪܬܡܬܐ. ܐܝܢܐ ܟܐ ܡܪܝܟܐ ܠܗ ܒܘܫ ܙܘܕܐ: ܒܐܟܠܐ ܝܘܢ. ܐܢܐ، ܐܘܪܙܐ. ܒܐܟܠܐ ܝܘܢ ܐܢܐ، ܢܩܒܐ. ܒܐܟܠܐ ܝܘܬ ܐܢܬ، ܐܘܪܙܐ. ܒܐܟܠܐ ܝܘܬ ܐܢܬ، ܢܩܒܐ. ܒܐܟܠܐ ܝܠܗ ܗܘ، ܐܘܪܙܐ. ܒܐܟܠܐ ܝܠܗ ܗܝ، ܢܩܒܐ. ܒܐܟܠܐ ܝܘܚ، ܐܘܪܙܐ ܘܢܩܒܐ، ܐܚܢܢ. ܒܐܟܠܐ ܝܬܘܢ ܐܚܬܘܢ، ܐܘܪܙܐ ܘܢܩܒܐ، ܘܒܐܟܠܐ ܝܢܐ. ܒܐܗܐ ܦܨܠܐ ܒܬ ܦܝܫܐ ܟܬܝܒܬܐ. ܡܢ ܟܪܝܗܐ ܕܡܨܥܐ، ܐܢ ܝܠܗ ܓܘ ܦܠܓܐ ܟܪܝܗܘܬܗ، ܐܝܟ ܛܘܦܣܐ ܐܗܐ ܣܘܥܪܢܐ ܩܐܡ ܩܝܡܐ، ܩܐܡ ܩܝܡܐ. ܒܩܝܡܐ ܝܘܢ، ܒܩܝܡܐ ܝܘܢ، ܒܩܝܡܐ ܝܘܢ، ܒܩܝܡܐ ܝܘܬ، ܒܩܝܡܐ ܝܘܬ، ܒܩܝܡܐ ܝܠܗ، ܒܩܝܡܐ ܝܠܗ، ܒܩܝܡܐ ܝܘܚ، ܐܘܪܙܐ ܘܢܩܒܐ، ܒܩܝܡܐ ܝܬܘܢ، ܐܘܪܙܐ ܘܢܩܒܐ، ܒܩܝܡܐ ܝܢܐ. ܡܢ ܟܪܝܗܐ ܕܡܨܥܐ، ܕܡܚܠܝܬܐ، ܡܢ ܟܪܝܗܐ ܕܫܘܠܡܐ، ܐܢ ܓܘ ܦܪܩܬܗ ܝܠܗ ܟܪܝܗܘܬܗ، ܐܝܟ ܐܗܐ ܛܘܦܣܐ ܟܠܐ ܟܠܝܐ، ܟܠܐ ܓܘ ܦܪܩܬܗ ܝܠܗ. ܒܟܠܝܐ ܝܘܢ، ܒܟܠܝܐ ܝܘܢ، ܒܟܠܝܐ ܝܘܬ، ܒܟܠܝܐ ܝܘܬ، ܒܟܠܝܐ ܝܠܗ، ܒܟܠܝܐ ܝܠܗ، ܒܟܠܝܐ ܝܘܚ، ܒܟܠܝܐ ܝܬܘܢ، ܒܟܠܝܐ ܝܢܐ. ܚܕ ܛܘܦܣܐ ܐܚܪܢܐ، ܚܕ ܣܘܥܪܢܐ ܐܚܪܢܐ ܒܥܐ، ܒܥܝܐ، ܒܥܐ ܩܡܘ ܒܐܗܐ ܛܘܦܣܐ ܡܝܘ؟ ܡܣܒܒ ܕܐܝܬ ܓܘܗ ܥܐ، ܐܚܢܢ ܝܕܥܚ ܥܐ ܚܕܟܐ ܝܠܗ problem، ܝܠܗ ܟܬܪܢܬܐ ܩܬܢ. ܒܥܐ ܒܥܝܐ، ܒܥܐ، ܩܪܐ ܠܗ ܒܥܝܐ ܝܠܗ ܫܡ ܣܘܥܪܢܐ. ܒܥܐ ܒܥܝܐ، ܒܬ ܗܘܐ: ܒܒܥܐ ܝܘܢ. ܙܐ ܫܪܘܝܐ ܝܠܗ ܒܒܝܬ ܓܢܗ ܥܩܪܐ. ܦܒܐܬܝܐ ܒܝܬ ܙܠܡܬܐ ܩܡ ܡܢܗ ܒܒܥܐ ܝܘܢ. ܐܝܐ ܒܫܠܝܐ ܗܠܒܬ ܡܚ ܟܠܗ. ܒܒܥܐ ܝܘܢ، ܒܒܥܐ ܝܘܢ، ܒܒܥܐ ܝܘܬ، ܒܒܥܐ ܝܘܬ، ܒܒܥܐ ܝܠܗ، ܒܒܥܐ ܝܠܗ، ܒܒܥܐ ܝܘܚ، ܒܒܥܐ ܝܬܘܢ، ܒܒܥܐ ܝܢܐ. ܐܗܐ ܡܢܕܝ ܙܘܕܢܐ ܕܘܠ ܐܬܝܐ ܠܐܟܐ، ܠܐ ܝܘܚ ܒܝܕܥܐ ܡܘܕܝ ܝܠܗ. ܒܒܥܐ ܝܠܗ. ܐܟܐ ܓܪܓ ܐܬܝܐ ܛܦܬ. ܕܢܩܒܬܢܝܘܬܐ ܡܬܚ ܠܗ ܐܘܦ ܐܝܐ. ܟܡܐ ܕܐܢܫܐ ܓܫܩ ܡܚܙܐ ܗܪ ܚܕܟܡܐ ܡܢܕܝܢ̈ܐ ܐܢܫܐ ܒܪܚܫܐ ܝܢܐ ܡܢܗ. ܐܘܟܝ. ܒܒܥܐ ܝܘܚ. ܗܠܒܬ ܐܚܢܢ ܐܝܟ ܕܐܡܝܪܢ ܓܘ ܩܢܘܢ ܕܗܘܓܝܐ ܕܥܐ، ܝܠܗ ܕܐܡܪܝ problem ܝܠܗ ܚܕܟܡܐ ܩܬܢ ܓܘ ܪܬܡܬܐ. ܝܐܡܪܚ ܒܒܥܝܐ ܝܘܢ. ܠܐ، ܠܐ ܪܬܡܚ ܠܥܐ. ܠܐ ܪܬܡܚ ܥܐ ܗܕܟܐ ܪܒܐ ܡܢ ܓܘ ܚܘܪܚܘܪܬܐ. ܒܒܥܝܐ ܝܘܢ، ܠܐ. ܒܒܥܝܐ ܝܘܢ، ܒܒܥܝܐ ܝܘܢ. ܐܝܢܐ ܐܝܢ ܒܒܥܝܐ ܝܘܢ، ܒܒܥܝܐ ܝܘܢ. ܐܘܟܝ. ܡܢ ܟܪܝܗܐ ܕܫܘܪܝܐ ܘܡܨܥܐ. ܐܢ ܗܘܐ ܟܪܝܗܘܬܐ ܗܘܝܐ ܓܘ ܫܪܝܬܐ ܘܓܘ ܦܠܓܐ. ܐܝܬܠܢ ܚܕ ܗܢܐ، ܐܝܟ ܕܐܡܝܪܚ ܗܡܫܐ، ܐܝܬܠܢ ܚܕ ܣܘܥܪܢܐ ܐܚܟܝ ܝܐܪ، ܝܪܐ. ܡܥܢܝܐ ܕܝܠܗ ܙܒܪ، ܙܒܪܐ ܚܕܟܡܐ ܟܬܢܝ. ܒܝܪܐ ܝܘܢ، ܒܝܪܐ ܝܘܢ، ܒܝܪܐ ܝܘܬ، ܒܝܪܐ ܝܘܬ، ܒܝܪܐ ܝܠܗ، ܒܝܪܐ ܝܠܗ، ܒܝܪܐ ܝܘܚ، ܒܝܪܐ ܝܬܘܢ، ܒܝܪܐ ܝܢܐ. ܗܣܢܝܐ ܝܠܗ، ܟܠܗ ܡܩܒܘܠܐ ܝܠܗ. ܡܢ ܟܪܝܗܐ ܕܫܘܪܝܐ ܘܫܘܠܡܐ، ܐܢ ܓܘ ܦܠܓܐ ܘܓܘ ܦܪܩܬܐ ܝܠܗ ܟܪܝܗܘܬܗ، ܡܐܟ ܐܝܬܠܢ ܐܗܐ ܣܘܥܪܢܐ ܝܦܐ ܦܝܐ، ܝܦܐ ܦܝܐ، ܒܦܐ ܝܘܢ، ܒܦܐ ܝܘܢ، ܒܦܐ ܝܘܬ، ܒܦܐ ܝܘܬ، ܒܦܐ ܝܠܗ، ܒܦܐ ܝܠܗ، ܒܦܐ ܝܘܚ، ܒܦܐ ܝܬܘܢ، ܒܦܐ ܝܢܐ. ܘܣܘܥܪܢܐ ܐܚܪܢܐ ܐܝܬܠܢ ܐܬܐ، ܐܘܦ ܗܘ ܓܘ ܫܪܝܬܗ ܘܓܘ ܦܪܩܬܗ ܝܠܗ ܐܬܐ ܬܝܐ، ܒܐܬܝܐ ܝܘܢ، ܒܐܬܝܐ ܝܘܢ، ܒܐܬܝܐ ܝܘܬ، ܒܐܬܝܐ ܝܘܬ، ܒܐܬܝܐ ܝܠܗ، ܒܐܬܝܐ ܝܠܗ، ܒܐܬܝܐ ܝܘܚ، ܒܐܬܝܐ ܝܬܘܢ، ܒܐܬܝܐ ܝܢܐ. ܟܬܒܚ ܠܗ ܙܐ، ܐܘܦ ܗܘ ܡܫܝܚ ܟܬܒܚ ܠܗ. ܐܬܐ. ܬܝܐ. ܐܬܐ ܬܝܐ، ܒܐܬܝܐ ܝܘܢ، ܒܐܬܝܐ. ܝܠܗ ܟܪܝܗܐ ܫܘܪܝܐ ܘܫܘܠܡܐ. ܡܢ ܟܪܝܗܐ ܕܡܨܥܐ ܘܫܘܠܡܐ، ܐܢ ܓܘ ܦܠܓܐ ܘܓܘ ܦܪܩܬܐ ܝܠܗ. ܠܐܟܐ ܐܡܪܢ ܓܘ ܫܪܝܬܐ ܘܓܘ ܦܪܩܬܐ ܝܠܗ. ܠܐܟܐ ܐܕܝܐ ܓܘ ܦܠܓܐ ܘܓܘ ܦܪܩܬܐ ܟܪܝܗܘܬܗ. ܚܝܐ، ܐܝܬܠܢ ܐܗܐ ܣܘܥܪܢܐ ܚܝܐ، ܚܝܝܐ. ܚܝܐ، ܚܝܐ ܝܠܗ، ܠܐ ܝܠܗ ܚܝܐ، ܚܝܐ. ܚܝܐ ܐܝܢܐ ܚܝ̈ܐ. ܚܝ̈ܐ ܝܥܢܝ life. ܐܝܢܐ ܚܝܐ to live. Life، ܚܝܐ، يحيا، يعيش. ܚܝܐ، ܚܝܝܐ. ܒܚܝܐ ܝܘܢ. ܐܢ ܐܚܢܢ ܐܝܢܐ ܓܘ ܗܡܙܡܬܐ ܝܐܡܪܚ ܒܚܝܐ ܝܘܢ. ܒܚܝܐ ܝܘܢ، ܒܚܝܐ ܝܘܢ. ܠܦܘܬ ܩܢܘܢܐ ܓܪܓ ܐܙܠ ܠܐܟܐ. ܒܚܝܐ ܝܘܬ، ܒܚܝܐ ܝܘܬ، ܒܚܝܐ ܝܠܗ، ܒܚܝܐ ܝܠܗ، ܒܚܝܐ ܝܘܚ، ܒܚܝܐ ܝܬܘܢ، ܒܚܝܐ ܝܢܐ. ܗܕܟܐ ܦܪܩܐ ܝܠܗ ܐܘܐ ܥܩܪܐ ܬܠܝܬܝܐ، ܐܢ ܫܠܡܐ ܘܐܢ ܟܪܝܗܐ ܓܘ ܟܠ ܦܨܠܗ، ܬܠܝܬܝܐ، ܥܩܪܐ ܬܠܝܬܝܐ ܓܘ ܕܐܗܐ ܙܒܢܐ ܕܩܐܡ ܣܘܥܪܢܝܐ. ܐܕܝܐ ܒܬ ܐܬܚ ܠܥܩܪܐ ܪܒܝܥܝܐ ܕܐܟܝ ܚܙܚ، ܥܩܪܐ ܐܪܒܥܝܐ قصدي، ܕܐܟܝ ܒܬ ܗܘܐ ܓܘ ܕܐܗܐ ܙܒܢܐ ܕܩܐܡ ܣܘܥܪܢܝܐ. ܒܫܩܠ ܒܝܬ ܝܢ ܠܐ ܫܩܠ، ܚܙܚ. ܟܐ ܗܘܐ ܒܝܕ ܟܬܒܬܐ ܕܣܘܪܥܦܐ ܡܥܕܪܢܐ ܕܐܝܬܘܬܐ ܝܠܗ، ܣܘܪܥܦܐ ܒܙܒܢܐ ܕܩܐܡ ܒܬܪ ܫܡ ܣܘܥܪܢܐ ܕܝܗ. ܘܕܠܐ ܡܦܠܚܬܐ ܕܝܕܥܐ ܟܐ، ܠܐܟܐ ܠܐ ܡܦܠܚܚ ܝܕܥܐ، ܝܕܥܐ ܒܝܬ، ܝܥܢܝ قصدي، ܠܐ ܟܐ، ܙܐ ܠܐܟܐ ܓܠܛܬܝ. ܒܝܬ ܙܠܡܬܐ. ܠܐ ܡܦܠܚܚ ܒܝܬ ܙܠܡܬܐ. ܠܐ ܡܦܠܚܚ. ܓܘ ܕܐܘܐ ܬܠܝܬܝܐ ܟܐ ܡܦܠܚܚ، ܒܒܥܝܐ ܝܘܚ، ܒܦܪܫܐ ܝܘܢ. ܕܐܟܐ ܠܐ ܡܦܠܚܚ، ܐܚܟܝ ܡܦܠܚܚ ܓܘ ܦܪܩܬܗ ܐܗܐ ܣܘܪܥܦܐ ܝܠܗ، ܣܘܥܪܢܐ ܡܚܠܝܬܐ ܝܠܗ، ܣܘܪܥܦܐ ܒܙܒܢܐ ܕܩܐܡ ܒܬܪ ܫܡ ܣܘܥܪܢܐ، ܒܬܪ ܡܢܗ. ܩܐ ܛܘܦܣܐ، ܓܘ ܫܠܡܐ، ܐܢ ܥܩܪܐ ܐܪܒܥܝܐ ܫܠܡܐ ܝܠܗ، ܫܩܠܚ ܛܘܦܣܐ ܗܡܙܡ، ܗܡܙܘܡܐ، ܒܗܘܐ ܐܢܐ ܗܡܙܘܡܐ ܝܘܢ، ܗܡܙܘܡܐ ܝܘܢ، ܠܝܬܢ ܒܝܬ ܩܡܬܗ، ܠܐ ܡܬܚ ܒܝܬ. ܗܡܙܘܡܐ ܝܘܢ، ܗܡܙܘܡܐ ܝܘܢ، ܗܡܙܘܡܐ ܝܘܬ، ܗܡܙܘܡܐ ܝܘܬ، ܗܡܙܘܡܐ ܝܠܗ، ܗܡܙܘܡܐ ܝܠܗ، ܗܡܙܘܡܐ ܝܘܚ، ܗܡܙܘܡܐ ܝܬܘܢ ܐܚܬܘܢ، ܗܡܙܘܡܐ ܝܢܐ ܐܢܝ. ܐܝܐ ܫܠܡܐ. ܝܥܢܝ ܒܥܒܕܚ ܗܪ ܗܘ ܡܢܕܝ، ܡܬܚ ܐܝܐ ܣܘܥܪܢܐ ܡܥܕܪܢܐ ܝܠܗ، ܣܘܪܥܦܐ ܓܘ ܙܒܢܐ ܕܩܐܡ، ܘܒܬܪ ܫܡ ܣܘܥܪܢܐ ܕܥܩܪܐ ܗܡܙܡ. ܫܡ ܣܘܥܪܢܐ ܕܝܗ ܡܘܕܝ ܝܠܗ؟ ܗܡܙܘܡܐ. ܗܡܙܘܡܐ ܡܬܚ ܠܗ ܘܒܬܪ ܡܢܗ ܐܘܐ ܘܢ، ܘܢ، ܝܥܢܝ ܣܘܪܥܦܐ، ܣܘܥܪܢܐ ܝܠܗ ܣܘܪܥܦܐ ܓܘ ܙܒܢܐ ܕܩܐܡ. ܣܘܥܪܢܝܐ ܓܘ ܙܒܢܐ ܕܩܐܡ. ܐܢ ܥܩܪܐ ܐܪܒܥܝܐ ܟܪܝܗܐ ܕܫܘܪܝܐ ܝܠܗ، ܓܘ ܫܪܝܬܐ ܐܬܘܬܐ ܟܪܝܗܬܐ، ܐܝܟ ܐܚܪ، ܐܚܘܪܐ، ܐܚܪ، ܐܚܘܪܐ، ܐܚܘܪܐ ܝܘܢ، ܐܚܘܪܐ ܝܘܢ، ܐܚܘܪܐ ܝܘܬ، ܐܚܘܪܐ ܝܘܬ، ܐܚܘܪܐ ܝܠܗ، ܐܚܘܪܐ ܝܠܗ، ܐܚܘܪܐ ܝܘܚ، ܐܚܘܪܐ ܝܬܘܢ، ܐܚܘܪܐ. ܠܐܟܐ، ܠܐܟܐ، ܚܪܠܬܐ ܕܘܠܝܐ ܡܢ ܓܒܐ ܕܐܚܪ ܝܠܗ ܚܫܬܐ ܣܪܘܚܣ. ܐܚܘܪ، ܐܚܘܪܐ. ܐܢ ܗܘܐ ܟܪܝܗܐ ܕܬܪܝ، ܝܥܢܝ ܐܬܘܬܐ ܕܬܪܝ، ܠܐ ܡܨܚ ܐܡܪܚ ܡܨܥܡ ܣܒܒ ܥܩܪܐ ܐܪܒܥܝܐ ܐܝܬ ܠܗ ܐܪܒܥܐ ܐܬܘܬ̈ܐ. ܬܠܬܐ ܡܨܚ ܐܡܪܚ ܕܡܨܥܝܐ ܕܦܠܓܐ ܣܒܒ ܬܠܬܐ ܐܬܘܬ̈ܐ ܝܢܐ، ܚܕ، ܬܪܝ، ܬܠܬܐ، ܚܕ ܕܦܠܓܐ ܘܚܪܬܐ. ܐܝܢܐ ܐܪܒܥܝܐ ܐܝܬ ܠܗ ܐܪܒܥܐ ܐܬܘܬ̈ܐ، ܦܒܐܡܪܚ ܟܪܝܗܐ ܕܬܪܝ. ܝܥܢܝ ܐܬܘܬܐ ܕܬܪܝ ܕܝܠܗ ܟܪܝܗܬܐ. ܡܐܟ ܕܐܗܐ ܫܩܠܚ ܣܘܥܪܢܐ ܡܝܩܪ، ܡܝܩܘܪܐ، ܡܝܩܘܪܐ ܝܘܢ، ܡܝܩܘܪܐ ܝܘܢ، ܡܝܩܘܪܐ ܝܘܬ، ܡܝܩܘܪܐ ܝܘܬ، ܡܝܩܘܪܐ ܝܠܗ، ܡܝܩܘܪܐ ܝܠܗ، ܡܝܩܘܪܐ ܝܘܚ، ܡܝܩܘܪܐ ܝܬܘܢ، ܡܝܩܘܪܐ ܝܢܐ. ܝܬܘܢ؟ ܗܪ ܗܘ ܡܢܕܝ. ܫܡ ܣܘܥܪܢܐ plus ܥܠܘ ܐܗܐ ܣܘܥܪܢܐ ܡܥܕܪܢܐ، auxiliary verb، ܝܠܗ ܣܘܪܥܦܐ ܒܙܒܢܐ ܕܩܐܡ ܕܝܗ. Okay. ܐܢ ܝܠܗ ܥܩܪܐ ܟܪܝܗܐ ܕܬܠܬܐ، ܝܥܢܝ ܐܬܘܬܐ ܕܬܠܬܐ ܟܪܝܗܬܐ ܝܠܗ. ܡܐܟ ܡܙܝܕ، ܡܙܝܘܕܐ، ܗܪ ܗܘ ܡܢܕܝ. ܡܙܝܘܕܐ، ܐܝܐ ܫܡ ܣܘܥܪܢܐ، ܒܬ ܡܬܚ ܒܬܪܗ ܣܘܥܪܢܐ ܡܥܕܪܢܐ ܝܠܗ ܣܘܪܥܦܐ ܒܙܒܢܐ ܕܩܐܡ ܕܝܗ. ܡܙܝܘܕܐ ܝܘܢ، ܡܙܝܘܕܐ ܝܘܢ، ܡܙܝܘܕܐ ܝܘܬ، ܡܙܝܘܕܐ ܝܘܚ، ܡܙܝܘܕܐ ܝܠܗ، ܡܙܝܘܕܐ ܝܠܗ، ܡܙܝܘܕܐ ܝܘܚ، ܡܙܝܘܕܐ ܝܬܘܢ، ܡܙܝܘܕܐ ܝܢܐ. ܪܒܐ ܣܢܝ، ܟܠ ܚܕ ܦܨܠܐ، ܚܕ ܡܢܕܝ. ܐܢ ܣܘܥܪܢܐ ܝܠܗ ܟܪܝܗܐ ܕܚܪܝܬܐ، ܐܬܘܬܐ ܚܪܝܬܐ ܟܪܝܗܬܐ ܝܠܗ، ܐܝܟ ܕܐܗܐ ܥܠܕܐ، ܠܐܟܐ ܐܠܦ ܓܘ ܚܪܬܐ، ܥܠܕܐ، ܥܠܕܘܝܐ، ܗܪ ܗܘ ܡܢܕܝ ܒܗܘܐ. ܥܠܕܘܝܐ ܝܘܢ، ܥܠܕܘܝܐ ܝܘܢ، ܥܠܕܘܝܐ ܝܘܬ، ܥܠܕܘܝܐ ܝܘܬ، ܥܠܕܘܝܐ ܝܘܬ، ܥܠܕܘܝܐ ܝܠܗ، ܥܠܕܘܝܐ ܝܠܗ، ܥܠܕܘܝܐ ܝܘܚ، ܥܠܕܘܝܐ ܝܬܘܢ، ܥܠܕܘܝܐ ܝܢܐ. ܗܣܢܝ ܝܠܗ ܐܗܐ ܣܘܪܥܦܐ ܕܣܘܥܪܢܐ، ܣܘܪܥܦܐ ܕܙܒܢܐ ܕܩܐܡ ܣܘܥܪܢܝܐ. Present continuous، الماضي، الحاضر المستمر. ܗܕܝܐ ܦܪܩ ܠܢ ܡܢ ܕܐܘܐ ܙܒܢܐ ܕܩܐܡ ܣܘܥܪܢܝܐ، ܒܐܬܚ ܠܙܒܢܐ ܕܥܒܪ. ܙܒܢܐ ܕܩܐܡ ܬܪܘܝ ܦܨܠܗ. ܐܡܪܢ ܙܒܢܐ ܕܩܐܡ، ܓܘ ܕܐܢܐ ܚܠܩܝ̈ܬܐ ܕܥܒܪܗ، ܙܒܢܐ ܕܩܐܡ ܠܫܢܐ ܐܬܘܪܝܐ، ܐܝܬܠܗ ܬܪܝ ܦܨܠ̈ܐ. ܚܕ ܝܕܥܝܐ ܩܪܚ ܠܗ، ܘܐܚܪܢܐ ܣܘܥܪܢܝܐ. ܝܕܥܝܐ ܕܝܠܗ ܒܪܡܙܐ، ܐܝܟ ܕܐܡܪܢ، ܐܝܢܐ ܡܢܕܪܫ ܒܐܡܪܢ ܚܕ ܓܗܐ ܐܚܪܬܐ، ܒܪܡܙܐ ܠܚܕ ܦܘܠܚܢܐ ܕܟܐ ܦܐܫ ܥܒܝܕܐ ܗܡܫܐ، ܝܥܢܝ ܒܚܕ ܦܨܠܐ متكرر، ܝܥܢܝ ܦܨܠܐ ܪܒܐ ܓܗ̈ܐ ܓܘ ܙܒܢܐ ܕܩܐܡ. ܘܗܪ ܗܕܟ ܙܐ ܦܨܠܐ ܕܬܪܝ ܕܙܒܢܐ ܕܩܐܡ ܝܠܗ ܩܐܡ ܣܘܥܪܢܝܐ، ܕܟܐ ܒܪܡܙܐ ܝܠܗ ܠܚܕ ܚܕ ܥܒܕܐ، ܚܕ ܐܝܟܢܝܘܬܐ ܕܝܠܗ ܫܘܪܝܬܐ ܐܝܢܐ ܠܐ ܝܠܗ ܦܪܩܬܐ. ܫܘܪܝܬܐ ܝܠܗ ܡܩܕܡ ܐܕܝܐ، ܐܝܢܐ ܗܠ ܐܕܝܐ ܗܠܐ ܪܚܫܐ ܝܠܗ. Continuous، ܡܢ ܗܕܟ ܝܐܡܪ continue ܥܒܕܐ ܝܠܗ. استمرار ܥܒܕܐ ܝܠܗ. ܗܠܐ ܩܝܡܬܐ ܝܠܗ. ܠܐ ܝܠܗ ܦܪܩܬܐ. Okay. ܐܕܝܐ ܒܐܙܠܚ ܠܙܒܢܐ ܕܥܒܪ. ܓܘ ܙܒܢܐ ܕܥܒܪ، ܟܡܐ ܙܒܢܐ ܕܥܒܪ؟ ܐܝܬܠܢ ܪܒܐ ܙܒܢܐ ܕܥܒܪ. ܚܡܫܐ ܦܨܠ̈ܐ ܙܒܢܐ ܕܥܒܪ ܐܝܬܠܢ. ܘܒܬ ܚܙܚ ܠܗ ܐܕܝܐ. ܐܢܐ ܚܫܒܢ ܐܕܝܐ ܒܟܠܢ، ܠܐܟܐ ܒܚܬܡܢ ܐܝܐ ܚܠܩܬܐ، ܘܒܫܒܩܢ ܩܐ ܣܗܡܐ ܕܐܪܒܥܐ، ܒܬ ܐܙܠܚ ܚܙܚ ܙܒܢܐ ܕܥܒܪ. ܣܒܒ ܐܢܐ 15 دقيقة ܗܘܐ ܠܗ، ܘܠܐ ܒܥܝܢ ܩܕ ܝܪܚܐ ܚܠܩܬܐ ܒܕܘܙܘܬܐ، ܦܝܫܬܐ ܝܠܗ ܐܡܝܪܬܐ ܩܬܝ ܐܘܦ ܓܢܝ ܡܪܓܫܐ ܝܘܢ، ܒܘܫ ܨܦܝܝ ܝܠܗ ܥܒܕܚ ܚܠܩܝ̈ܬܐ ܟܪ̈ܝܐ، ܡܢ ܗܘܝܐ ܚܠܩܬܐ ܪܒܐ ܝܪܝܟܬܐ، ܗܘܝܐ ܡܣܩܕܢܬܐ ܐܚܪܢܐ ܠܐ ܡܨܐ ܐܢܫܐ ܐܙܠ ܒܬܪܗ ܘܗܘܐ ܗܘܫܗ ܗܘܝ ܒܪܝܫܗ. Okay. ܠܐܟܐ ܒܫܒܩܘܟܘܢ ܝܘܢ ܒܫܝܢܐ، ܒܚܙܚ ܠܘܟܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ، ܕܒܗܘܝܐ 31، ܒܬ ܚܙܚ ܣܗܡܐ ܕܐܪܒܥܐ ܕܣܘܪܥܦܐ. ܐܢܐ ܬܠܬܐ ܣܗܡ̈ܐ ܚܙܝܐ ܠܢ ܣܘܪܥܦܐ، ܐܕܝܐ ܣܗܡܐ ܕܐܪܒܥܐ ܒܬ ܚܙܚ. ܦܘܫܘܢ ܒܫܝܢܐ.